ܕܪܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܒܬܪ ܐܗܐ ܬܫܪܪܐ ܘܐܗܐ ܡܘܕܥܢܘܬܐ ܝܢ ܐܢܐ معلومات ܒܘܬ وردة النيل ܝܢ زهرة النيل ܘܕܐܟܝ ܝܠܗ ܡܥܒܕܢܘܬܐ ܕܝܗ ܘتأثير ܕܝܗ ܠܡܝ̈ܐ ܥܝܪ̈ܩܝܐ، ܗܠܒܬ ܚܕ ܡܢܕܝ ܪܒܐ ܐܢܢܩܝܐ ܝܠܗ ܡܐܟ ܕܡܘܕܟܪܢ، ܡܙܝܕܚ وعي ܕܝܢ ܘܡܨܚ ܡܫܪܟܚ ܒܡܟܠܝܬܐ ܕܝܗ ܝܢ ܡܦܪܩܬܐ ܕܢܗܪ̈ܘܬܐ ܡܢܗ. أكيد ܡܬܡܡܢܚ ܗܪ ܒܕܐܗܐ موضوع ܚܙܝܢ̈ܐ ܡܘܚܒ̈ܐ، ܐܝܢܐ ܒܐܙܚ ܥܡ ܚܒܪܬܐ ܡܪܝܢܐ. ܒܣܡܬܐ ܪܒܐ، أكيد ܚܒܪܬܢ ܡܪܝܡ ܒܬܪ ܡܚܙܐ ܠܢ ܐܘܐ ܬܫܪܪܐ، ܒܐܙܚ ܚܙܚ ܚܕ ܬܫܪܪܐ ܐܚܪܢܐ ܘܐܝ ܒܘܬ حملة وطنية ܩܕ ܢܒܠܝ ܠܗ ܐܝܐ إزالة زهرة النيل، ܦܐܙܚ ܚܙܚ ܠܗ ܒܗܘ ܬܫܪܪܐ ܘأكيد ܐܝܬܠܢ ܬܦܩܬܐ ܡܢ ܚܕ ضيفة عزيزة. ܡܘܪܝܙ ܠܗ ܡܟܬܒܐ ܕܬܚܠܘܦܐ ܩܕܡܝܐ ܠܪܫܡܘܬܐ ܕܩܝܘܡܐ ܥܕܢܐܢ ܦܝܚܢ ܕܘܠܝܡܝ، ܡܣܩܬܐ ܐܬܪܝܬܐ ܪܒܬܐ ܠܫܪܝܬܐ ܕܩܛܪܐ ܕܪܘܝܬܐ ܕܘܪܕܐ ܕܢܝܠ ܓܘ ܢܗܪ̈ܘܬܐ، ܓܘ ܐܪܫܟܝܬܐ ܒܓܕܕ ܘܗܘܦܪܟܝܐ ܕܒܒܠ ܘܕܝܘܢܝܐ ܘܘܣܛ ܘܢܓܦ الأشراف. أتقدم بالشكر الجزيل إلى سيادة النائب الأول الشيخ عدنان الفيحان. ܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܠܬܚܠܘܦܐ ܩܕܡܝܐ ܥܕܢܐܢ ܐܠܦܝܚܢ، ܥܠ ܐܢܝ ܚܘܦܛ̈ܐ ܕܦܪܣܬܐ ܕܥܝܪܘܬܐ ܓܘ ܟܠܗ ܥܝܪܩ، ܥܡ ܚܘܦܛ̈ܐ ܥܒܘܕܝܐ ܒܝܕ ܢܕܝܒ̈ܐ ܡܢ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ. ܟܕ ܟܠܗ ܦܠܚܐ ܝܠܗ ܩܐ ܫܠܚܬܐ ܕܝܥܝܬܐ ܕܢܝܠ ܓܘ ܪܒܐ ܗܘܦܪܟܝܐ ܘܠܐ ܐܚܟܝ ܓܘ ܒܓܕܕ. ܘܡܩܪܘܒܐ ܝܘܢ ܩܘܒܠܛܝܒܘܬܐ ܐܦ ܠܘܙܝܪܐ ܕܡܚܕܘܪܐ، ܡܢ ܐܝܡܢ ܕܫܩܠ ܠܗ ܫܘܦܐ ܘܡܫܘܪܐ ܠܗ ܦܠܚܐ ܘܚܙܝܐ ܫܪܝܐ ܠܐܢܝ ܩܛܪ̈ܐ ܡܚܕܘܪܝܐ. ܐܗܐ ܝܥܝܬܐ ܢܘܟܪܝܬܐ ܝܠܗ، ܘܐܬܐ ܠܗ ܡܢ ܢܗܪܐ ܕܐܡܙܘܢ، ܘܟܐ ܦܪܣܐ ܓܘ ܝܡܬ̈ܐ ܘܢܗܪ̈ܘܬܐ. ܘܐܗܐ ܝܥܝܬܐ ܡܛܫܝܐ ܠܙܠܓܐ ܕܫܡܫܐ ܘܡܩܛܠܐ ܠܢܘܢܝܬ̈ܐ ܘܫܩܠܐ ܟܡܝܘܬܐ ܪܒܬܐ ܡܢ ܡܝܐ. تستنفر مديرية شرطة البيئة. ܦܠܚܐ ܝܠܗ ܡܕܒܪܢܘܬܐ ܕܫܘܪܛܐ ܕܡܚܕܘܪܐ ܓܘ ܐܪܒܥܐ ܗܘܦܪܟܝܐ، ܘܚܕ ܡܢ ܕܐܢܝ ܕܘܟܢ̈ܐ ܝܠܗ ܟܪܟ ܕܒܓܕܕ ܓܒ ܓܫܪܐ ܓܕܪܝܐ، ܘܗܪ ܒܗܝ ܥܕܢܐ ܦܠܚܐ ܝܠܗ ܓܘ ܒܒܠ ܘܕܝܘܢܝܐ ܘܘܣܛ. ܘܐܗܐ ܚܘܦܛܐ ܗܘܝܐ ܝܠܗ ܬܚܘܬ ܦܩܘܕܘܬܐ ܕܬܚܠܘܦܐ ܩܕܡܝܐ ܕܪܫ ܡܘܬܒܐ ܕܩܝܘܡܐ، ܟܕ ܦܘܠܚܢܐ ܗܘܝܐ ܝܠܗ ܡܢ ܪܒܐ ܫܘܬܐܣ̈ܐ ܒܥܘܕܪܢܐ ܥܡ ܡܛܟܣܝܬ̈ܐ ܕܟܢܘܫܝܐ ܡܕܝܢܝܐ ܘܢܕܝܒ̈ܐ. ܐܗܐ ܡܣܩܬܐ ܦܝܫܠܗ ܡܬܘܡܡܬܐ ܒܡܫܬܘܬܦܢܘܬܐ ܥܡ ܘܙܝܪܘܬܐ ܕܓܘܝܘܬܐ ܘܡܚܕܘܪܐ ܘܡܥܠܬܐ ܡܝܝܐ ܘܥܠܝܡ̈ܐ ܘܐܬܠܝܛܘܬܐ ܘܙܪܘܬܐ ܘܫܘܢܝܐ ܘܚܘܠܡܢܐ ܘܡܘܬܒ̈ܐ ܕܗܘܦܪܟܝܐ، ܘܒܡܣܕܪܢܘܬܐ ܥܡ ܚܝܠܐ ܫܝܢܝܐ ܡܫܘܬܦ̈ܐ ܘܡܛܟܣܝܬ̈ܐ ܕܢܕܒܐ. صراحة اليوم احنا كمجلس محافظة بغداد. ܒܫܪܪܐ ܐܕܝܘܡ ܐܚܢܢ ܐܝܟ ܡܘܬܒܐ ܕܗܘܦܪܟܝܐ ܕܒܓܕܕ ܘܒܥܘܕܪܢܐ ܥܡ ܟܪܟܘܬܐ ܕܒܓܕܕ ܘܓܒܢ̈ܐ ܐܣܝܪ̈ܐ ܒܐܗܐ ܚܘܦܛܐ، ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܠܪܥܝܢܐ ܕܐܗܐ ܚܘܦܛܐ، ܟܕ ܣܢܝܩܬܐ ܝܠܗ ܕܦܠܚܚ ܘܝܕܥܚ ܥܠܬܐ ܕܦܠܛܐ ܕܐܢܐ ܝܥܝܬ̈ܐ ܩܕ ܗܘܚ ܚܕ ܣܗܡܐ ܡܢ ܫܪܝܐ. ܘܐܦ ܡܨܚ ܡܫܚܠܦܚ ܠܗ ܝܥܝܬܐ ܕܘܪܕܐ ܕܢܝܠ ܡܢ ܢܟܝܢܐ ܠܝܘܬܪܢܐ، ܟܕ ܡܨܚ ܡܦܠܚܚ ܠܗ ܐܝܟ ܣܘܠܐ ܩܐ ܝܥܝܬ̈ܐ. هنا نحتاج إنه نزيد الوعي البيئي بهيك مبادرات. ܐܚܢܢ ܣܢܝܩܐ ܝܘܚ ܕܡܙܝܕܚ ܠܥܝܪܘܬܐ ܡܚܕܘܪܝܬܐ ܒܐܘܪܚܐ ܕܗܕܟܐ ܚܘܦܛ̈ܐ، ܘܝܥܝܬܐ ܕܘܪܕܐ ܕܢܝܠ ܝܠܗ ܩܢܛܝܬܐ ܥܠ ܢܗܪ̈ܘܬܐ، ܟܕ ܠܐ ܟܠ ܡܢܕܝ ܩܝܢܝܐ ܝܠܗ ܫܦܝܪܐ، ܐܝܢܐ ܐܚܢܢ ܓܘ ܬܪܡܝܬܢ، ܬܪܡܝܬܐ ܕالذهب الأخضر، ܡܫܚܠܘܦܐ ܝܘܚ ܠܩܛܪܐ ܠܚܕ ܡܘܦܪܝܐ ܐܢܢܩܝܐ ܩܐ ܙܪܥܬܐ، ܒܚܕܐ ܐܘܪܚܐ ܦܫܝܛܬܐ ܘܛܝܡܐ ܐܪܙܢ، ܩܕ ܣܢܕܚ ܠܡܫܬܠܐ. ܠܫܪܝܐ ܐܗܐ ܩܛܪܐ ܣܢܝܩܬܐ ܝܠܗ ܡܢܢ ܕܝܕܥܚ ܥܠܬܐ ܕܪܘܝܬܐ ܕܐܗܐ ܝܥܝܬܐ ܠܩܢܛܝܘܬܗ ܥܠ ܚܝܘܬܐ ܓܘ ܢܗܪ̈ܘܬܐ، ܘܣܢܝܩܬܐ ܝܠܗ ܡܙܝܕܬܐ ܕܦܘܠܚܢ̈ܐ ܘܚܘܦܛ̈ܐ ܡܢ ܓܒܢ̈ܐ ܡܬܕܝܠܢ̈ܐ ܒܐܗܐ ܓܓܠܐ ܠܡܚܡܝܬܐ ܕܥܘܬܪܐ ܡܝܝܐ ܓܘ ܐܬܪܐ. ܠܩܢܝܬܐ ܕܥܝܪܩܝܬܐ ܣܘܪܝܝܬܐ، ܡܪܝܡ ܐܠܒܪܬ، ܒܓܕܕ. ܕܪܐ ܡܢܘܟܘܢ ܚܕܐ ܓܗܐ ܐܚܪܬܐ ܚܙܝܢ̈ܐ ܡܘܚܒ̈ܐ، ܒܬܪ ܐܗܐ ܬܫܪܪܐ ܘܐܗܐ ܡܘܕܥܢܘܬܐ ܒܘܬ ܝܥܝܬܐ ܝܢ ܢܒܬܐ ܕزهرة النيل ܘܡܥܒܕܢܘܬܐ ܕܝܗ، ܘܒܬ ܗܘܝ ܠܢ ܐܪܚܐ ܡܝܩܪܐ ܡܕܝܠܢܐ ܒܡܠܘܐܐ ܕܙܪܥܬܐ ܘܡܠܘܐܐ ܕܡܚܕܘܪܐ، ܩܕ ܗܡܙܡܚ ܒܘܫ ܙܘܕܐ ܕܐܟܝ ܡܨܚ ܡܟܠܚ ܠܗ، ܕܐܟܝ ܗܘܚ ܡܫܘܬܦܢ̈ܐ، ܘܕܐܟܝ ܡܚܡܚ ܠܙܪܥܬܐ ܐܡܝܢܬܐ، ܐܘܦ ܙܐ ܕܐܟܝ ܡܚܡܚ ܠܡܚܕܘܪܐ ܕܝܢ ܓܘܢܐܝܬ ܘموارد مائية ܕܝܢ ܘܗܘܚ ܢܛܪܢܐ ܩܐܠܝܗܝ. أكيد ܒܬ ܗܘܐ ܡܢܢ ܐܪܚܐ ܡܝܩܪܐ دكتور ܪܘܦܐܝܠ ܫܠܝܡܘܢ ܬܐܘܡܐ، ܗܘ ܕܝܠܗ ܡܠܦܢܐ ܓܘ ܟܠܢܝܬܐ ܕعلوم هندسة زراعية ܓܘ ܒܝܬ ܨܘܒܐ ܕܕܗܘܟ، ܢܘܗܕܪܐ ܚܒܘܬܐ. ܐܢ ܕܒܫܡܥܐ ܠܢ ܪܒܝ، ܩܕܡܬܘܟ ܒܪܝܟܬܐ. ܩܕܡܬܘܟ ܒܪܝܟܬܐ. ܒܣܝܡܐ ܪܒܐ ܬܐ ܕܐܝ ܦܘܪܣܬ. ܝܐ ܒܫܝܢܐ. ܩܕܡܬܘܟ ܒܪܝܟܬܐ. أكيد ܐܚܢܝ ܪܒܐ ܚܕܝܐ ܕܗܘܝܬ ܡܢܢ ܐܕܝܘܡ. ܒܥܝܚ ܡܨܘܬܚ ܒܙܘܕܐ ܒܘܬ زهرة النيل، ܡܘܕܝ ܝܠܗ زهرة النيل ܘܡܘܕܝ ܝܠܗ أخطار ܕܝܗ. ܗܘܝܬܘܢ ܒܣܝܡ̈ܐ ܪܒܐ. ܡܐܟ ܕܡܘܕܟܪܚ ܓܘ ܕܐܘܐ ܫܪܪܐ ܐܢ ܓܘ ܕܐܘܐ تقرير، زهرة النيل ܐܢ ܐܡܪܝ ܠܗ ورد النيل، ܚܕ نبات ܚܝܐ ܓܘ ܡܝ̈ܐ، ܚܝܐ ܓܘ ܡܝ̈ܐ ܘܡܟܣܐ ܠܗ ܦܬܐ ܕܡܝ̈ܐ. ܘأصل ܕܝܗ ܓܘ أمريكا الجنوبية، نهر الأمازون ܝܠܗ، ܘܗܘܠܗ ܦܪܝܣܬܐ ܓܘ ܟܠܗ ܕܘܢܝܐ تقريبا، خاصة ܓܘ وادي النيل، ܘܕܝܗ ܗܘܐ ܡܛܝܬܐ ܠعراق تقريبا ܒܘܫ ܡܢ 20 ܫܢ̈ܐ. ܓܘ وسط وجنوب ܕعراق ܪܒܐ ܪܒܐ ܗܘܠܗ ܦܪܝܣܬܐ. ܘܡܢ، طبعا ܐܘ نبات زينة ܝܠܗ، ܝܥܢܝ ܪܒܐ ܪܒܐ ܫܛܪܢܐ ܝܠܗ، ܐܝܢܐ ܪܒܐ خطر ܝܠܗ. ܡܢ ܗܕܟ ܐܡܪܝ ܠܗ النبات المجرم. ܝܥܢܝ ܗܕܟܐ ܦܬܐ ܕܝܗ ܡܒܝܢܐ ܪܒܐ ܫܛܪܢܐ وبريء، ܒܣ ܐܘ ܒܬܪ ܕܝܗ ܪܒܐ ܪܒܐ مشاكل ܐܝܬ ܒܬܪ ܕܝܗ. ܘܘܪܕܐ ܕܝܗ ܗܘܐ ܒܢܦܫܝܐ ܪܒܐ ܪܒܐ ܫܟܠܢ̈ܐ، ܘܛܪܦܐ ܕܝܗ ܗܘܐ ܟܣܟܐ ܘܓܘܪܐ، ܘܚܝܫ ܦܬܐ ܕܡܝ̈ܐ ܘܕܒܩ ܠܗ ܟܠ أكسجين ܡܢ ܕܐܢ ܒܪܝܬܐ ܕܝܠܗ ܓܘ ܡܝ̈ܐ. ܪܒܐ ܨܦܝܝ، ܪܒܝ ܪܦܐܝܠ، ܐܕܝܘܡ ܝܘܡܐ ܡܨܚ ܐܡܪܚ ܐܢܐ ܝܠܗ أضرار ܕܝܗ. ܕܐܟܝ ܡܨܚ ܡܟܠܚ ܠܗ، ܝܢ ܡܒܨܪܚ ܡܢ كمية ܕܝܗ ܡܐܟ ܕܝܘܚ ܒܚܙܝܐ ܓܘ ܕܐܢܐ حملات وخصوصا ܐܝ حملة وطنية، ܕܐܟܝ ܡܨܚ ܡܫܘܬܦܚ ܒܡܟܠܝܬܐ ܕܝܗ ܘܫܩܠܬܐ ܕܝܗ ܡܢ ܢܗܪ̈ܘܬܐ؟ ܐܝܐ مشكلة ܕܐܘܐ نبات ܡܘܕܝ ܝܠܗ؟ ܪܒܐ جلد زايد، ܝܥܢܝ زيادة ܕܝܗ ܐܘ إكثار ܕܝܗ ܪܒܐ ܪܒܐ ܣܢܝܐ ܝܠܗ. لأنه ܐܘ ܝܗܒܠ مدادات، ܐܡܪܚ ܠܗ stolons. ܟܠ مداد ܐܝܓܗ ܕܒܪܐ ܗܘܠܫ ܡܝ̈ܐ، ܡܝ̈ܐ ܫܡܛܝ ܠܗ، رأسا ܦܐܫ ܚܕ نبات ܐܚܪܢܐ ܘܩܛܘ ܘزايد جلده. وتقريبا ܟܠ 100 متر مربع، ܟܠ 100 متر مربع ܦܬܐ ܕܡܝ̈ܐ ܝܗܒܠ 5 ܛܢ̈ܐ، 5 ܛܢ̈ܐ ܕܐܘܐ نبات. ܘܡܐܟ ܕܡܘܕܟܪܚ ܪܒܐ ܪܒܐ أضرار ܐܝܬܠܗ، مثلا تبخر ܕܡܝ̈ܐ ܪܒܐ ܡܙܝܕ ܠܗ ܡܝ̈ܐ، ويوميا ܓܪܫ 3 ܗܠ 5 لتر ܕܡܝ̈ܐ. ܐܝܓܗ ܐܘܐ ܦܐܫ سبب إنه ܦܬܐ ܕܡܝ̈ܐ ܕܒܩ ܠܗ، أكسجين ܕܠܐ ܦܐܫ، ܘܐܢ ܢܘܢ̈ܐ ܘܡܢܕܝܢ̈ܐ ܕܚܝܝ ܓܘ ܡܝ̈ܐ ܟܠ ܒܝܢܐ ܪܒܐ ܪܒܐ ܙܚܡܬ ܗܘܝܐ ܚܝܘܬܝܗܝ ܡܢ ܒܬܪ ܕܐܘܐ نبات. ܡܢ ܗܕܟ لازم ܫܪܚ، جلد ܫܪܚ، ܦܪܩܚ ܡܢ ܕܐܘܐ نبات. ܕܐܟܝ؟ ܐܝܬ ܪܒܐ ܪܒܐ حملات، ܐܝ حملة ܒܘܫ ܨܦܝܝ ܡܢ ܟܠܗ حملة ܗܘܝܐ ميكانيكية، ܝܥܢܝ ܒܐܝܕܐ ܫܩܠܬ ܘܡܪܡܬ، لأنه مبيدات ܘܐܢܐ ܡܢܕܝܢ̈ܐ ܟܠܢ ܝܕܥܚ ܠܐ ܨܦܝܝ ܬܐ بيئة، ولو ܐܝܬ ܚܕܟܡܐ مبيدات حيوية ܨܦܝܝ ܝܠܗ ܬܐ ܕܐܘܐ نبات، ܒܣ ܐܝ طريقة ܒܘܫ ܨܦܝܝ إنه ܟܠܢ ܫܘܬܦܚ ܓܘ حملة ܬܡܙܬܐ ܕܐܢܐ ܡܝ̈ܐ ܒܐܝܕܐ، ܝܥܢܝ الإزالة الميكانيكية ܒܘܫ ܨܦܝܝ ܝܠܗ، ܘܠܐ ܫܒܩܚ ܪܒܐ زايد، خاصة ܓܘ ܕܐܘܐ موسم ܕܚܡܐ ܘموسم ܕܩܝܛܐ، ܐܘ ܪܒܐ ܪܒܐ زايد، ܘܠܐ ܫܒܩܚ ܡܫܢܐ ܡܢ ܕܘܟܬܐ ܠܕܘܟܬܐ، خاصة ܐܝܬܢ ܪܒܐ ܐܢܫ̈ܐ مثلا ܚܙܝ ܠܗ ܫܟܠܢܐ ܫܩܠܝ ܠܗ ܘܢܒܠܝ ܠܗ غير ܕܘܟܬܐ، ܐܢ ܙܝܕܝ ܠܗ ܫܦܬܐ ܕܡܝ̈ܐ، ܪܒܐ جلد ܝܗܒܠ ستولونات، ܝܗܒܠ مدادات ܘزايد. ܟܠ ܒܝܢ زايد ܦܐܫ، ܐܡܪܝ ܠܗ بعربي نبات غازي. غازي ܝܥܢܝ يغزو، ܝܥܢܝ ܟܠ ܕܘܟܬܐ ܕܒܩ ܠܗ. ܐܝܟܐ ܕܡܛܐ، لأنه بيئة ܕܝܗ ܡܝܢܬܐ ܝܠܗ، ܪܒܐ جلد زايد. ܡܢ ܗܕܟ لازم ܐܚܢܝ ܐܡܪܚ ܓܘ مدارس ܕܝܢ، ܬܐ ܒܢܘܢ̈ܢ، ܬܐ ܐܢܫ̈ܢ، إنه ܟܡܐ ܕܡܨܚ ܡܫܘܬܦܚ ܓܘ ܬܡܙܬܐ ܕܢܗܪ̈ܘܬܐ، ܠܐ ܫܒܩܚ زايد، خاصة ܓܘ موسم ܕإكثار. ܕܘܣ ܝܬ، أكيد. ܒܥܝܢ ܝܕܥܢ ܡܘܕܝ ܝܠܗ رأيك ܐܘ ܡܘܕܝ ܚܙܝܬ أهمية تشجير ܐܕܝܘܡ ܗܘܝܐ ܓܘ ܐܬܪܢ، ܚܙܚ ܠܗ ܒܟܠ ܕܘܟܐ ܡܢ ناحية ܫܘܦܪܐ ܘܡܢ ناحية مناخ؟ ܒܣܡܬܐ ܪܒܐ ܬܐ ܕܐܘܐ ܒܘܩܪܐ. بصراحة ܐܚܢܝ ܟܠܢ ܡܨܘܬܚ ܒܣ ܫܚܠܦܬܐ ܕمناخ ܕܝܠܗ ܒܪܝܐ ܓܘ ܬܒܝܠ ܟܠܗ، ܘܚܕ ܡܢܗ ܓܘ عراق، ܓܘ ܟܠ عراق ܡܢ ܪܫܐ ܗܠ ܐܫܬܐ. ܐܝܓܗ ܐܝ خاصة ܚܙܝܐ ܕܐܟܝ درجات حرارة ܒܚܕ ܓܗܐ ܒܚܕ ܓܗܐ ܣܩܠܗ، ܚܡܐ ܪܒܐ ܙܝܕ ܠܗ، ܡܝ̈ܐ ܗܘܠܗ ܦܝܫܐ ܒܨܘܪܐ، ܘܐܦ ܣܬܘܐ ܕܝܢ ܪܒܐ ܩܪܝܪܐ ܝܠܗ. ܡܢ ܗܕܟ لازم ܐܚܢܝ ܒܘܫ ܙܪܥܚ، لأنه نبات ܫܟܝܪܐ ܐܠܗܐ، ܫܟܝܪܐ ܡܪܝܐ، إنه نبات ܡܘ ܥܒܕ؟ عكس ܕܒܪܢܫܐ. ܫܩܠ ܠܗ ثاني أكسيد الكربون ܝܗܒܠ أكسجين. ܐܝܓܗ ܟܠ ܕܘܟܬܐ ܕܗܘܐ نبات ܓܘ ܕܝܗ، ܐܢ ܗܘܐ ܐܝܠܢ̈ܐ، ܐܢ ܗܘܐ ܟܠ ܡܢܕܝ ܕܗܘܐ ܟܣܟܐ، ܝܗܒܠ أكسجين ܬܐ ܕܐܝܐ بيئة، ܡܒܣܡ ܠܗ ܚܝܘܬܢ، ܝܗܒܠ ܛܠܐ، ܝܗܒܠ درجات حرارة معتدلة ܡܐܟ ܕܐܡܪܝ. ܡܢ ܗܕܟ ܪܒܐ ܪܒܐ ܨܦܝܝ ܝܠܗ ܡܙܝܕܚ تشجير، ܡܙܝܕܚ ܙܪܥܐ ܕܐܝܠܢ̈ܐ، ܘܥܒܕܚ محافظة ܠܐܢ ܕܝܠܗ ܙܪܝܥܐ، ܝܥܢܝ ܐܚܢܝ ܪܒܐ ܓܗ̈ܐ ܙܪܥܚ ܒܣ ܐܝܢܐ ܝܗܒܚ ܠܗ ܚܨܢ ܘܠܐ ܡܫܬܚ ܠܗ ܘܠܐ ܕܪܚ ܠܗ ܒܠܐ. لازم ܐܝܐ ܗܘܐ ܠܗ توعية ܬܐ ܥܒܕܚ محافظة ܠܗ، الغطاء الأخضر، ܬܐ ܚܝܘܬܢ ܒܘܫ ܒܣܡܬܐ ܘܬܐ بيئة ܒܘܫ ܒܣܡܬܐ، ܗܡܫܐ ܬܐ إنتاج ܕܝܢ ܒܨܦܝܝ ܒܬ ܗܘܐ. ܪܒܐ ܨܦܝܝ، أكيد، ܪܒܝ، ܚܙܝܐ ܝܘܚ ܒܙܝܕܐ ܝܠܗ وعي ܚܕܟܐ ܒܚܕܟܐ، ܝܥܢܝ ܚܕ ܒܢܝܚܐ ܒܘܬ تشجير ܘܙܪܥܬܐ ܕܐܝܠܢ̈ܐ، ܐܝܢܐ ܓܪܓ ܝܕܥܚ خطوة ܒܘܫ مهمة ܝܠܗ ܡܘܕܝ ܙܪܥܚ، ܡܘܕܝ أنواع ܝܠܗ ܒܘܫ ܚܫܝܚܐ ܓܘ ܡܕܝܢܬܐ ܫܒܘܩ ܐܡܪܚ، ܘܡܘܕܝ أنواع ܚܫܝܚܐ ܝܠܗ ܙܪܥܚ ܠܗ ܠܒܕܪ ܡܢ ܡܕܝܢܬܐ، ܐܢ ܐܝܬ ܚܕ مبادرة، ܚܕ حملة ܓܘܪܬܐ ܩܕ ܝܕܥܚ ܟܠ ܚܕ ܐܝܟܐ ܙܪܥܚ ܠܗ ܘܡܘܕܝ ܫܩܠܚ فائدة ܡܢܗ. ܗܘܝܬ ܒܣܝܡܬܐ، ܠܐ ܗܘܐ ܒܘܩܪܐ، لأنه ܐܚܢܝ ܠܐ ܡܨܚ ܐܡܪܚ مثلا ܐܝܐ ܐܝܠܢܬܐ ܙܪܥܬܐ ܓܘ ܟܠܗ عراق. أكيد. ܫܟܝܪܐ ܡܪܝܐ إنه عراق ܕܝܢ ܪܒܐ ܪܒܐ ܓܘܪܬܐ ܝܠܗ، ܝܥܢܝ ܓܘ شمال ܚܕ شكل ܝܠܗ، وسط، جنوب، حسب البيئة، لازم ܐܚܢܝ ܕܪܣܚ ܠܗ حتى ܥܦܪܐ ܕܝܢ ܕܐܟܝ ܝܠܗ، درجة حرارة ܕܐܟܝ ܝܠܗ، ܡܛܪܐ ܟܡܐ ܐܬܝ ܓܘ ܕܐܘܐ فصل ܡܐܟ ܕܐܡܪܝ، ܬܕ ܝܕܥܚ ܐܝܢܝ ܐܝܠܢܬܐ ܒܢܓܚܐ ܬܡܐ. ܐܚܢܝ ܪܒܐ ܪܒܐ ܐܝܠܢ̈ܐ ܐܝܬܢ ناجح ܝܠܗ ܓܘ عراق. مثلا ܓܘ جنوب ܐܝܬܢ نخيل ܪܒܐ ܨܦܝܝ ܝܠܗ، ܓܘ شمال ܐܝܬܢ أكاسيا، ܐܝܬܢ روبينيا، ܕܝܗ ܦܠܛܐ ܐܝܠܢܬܐ ܚܕܬܐ، بولونيا. ܗܝܓܗ ܐܝܬܢ ܪܒܐ ܐܝܠܢ̈ܐ ܒܬ ܚܙܝܬ فائدة ܡܢܗ، ܠܐ ܒܣ ܬܐ ܛܠܐ، ܠܐ ܒܣ ܬܐ درجات حرارة، ܡܨܝܬ مثلا ܐܦ ܛܪܦܐ ܕܝܗ ܥܒܕܬ استعمال ܬܐ علف حيواني، ܒܘܒܠܐ ܕܝܗ، ܐܢ ܘܪܕܐ ܕܝܗ ܕܠܐ ܕܘܫܐ، مثلا ܩܝܣܐ ܕܝܗ ܬܐ أثاث، ܗܝܓܗ ܐܝܬ ܪܒܐ دراسات إنه ܘܠܐ مؤكدة إنه ܟܠ ܕܘܟܬܐ ܒܥܝܐ ܠܗ ܐܝܠܢܬܐ خاص. ܗܝܓܗ ܡܢ ܗܕܟ لازم ܠܐ ܙܪܥܚ ܗܪ ܗܕܟܐ عشوائي، لأنه ܪܒܐ ܓܗ̈ܐ ܡܨܪܦܚ ܪܒܐ ܙܘܕܐ، ܚܝܠܐ ܕܪܚ ܠܚܙܪܘܬܐ، ܐܝܢܐ ܐܝ شجران، ܐܝ ܐܝܠܢܬܐ ܠܐ ܥܒܕܐ مقاومة ܕܕܘܟܬܐ، لأنه ܠܐ ܥܒܝܕܐ دراسة ܕܥܦܪܐ، ܕܡܝܐ، ܘܐܘܦ بيئة ܕܝܗ، ܐܢܟܘ مناخ ܕܝܗ. ܕܘܣ، أكيد ܒܥܝܚ ܝܕܥܚ ܡܘܕܝ ܝܠܗ تحديات ممكن وجهي ܠܗ قطاع الزراعي ܓܘ، ܝܥܢܝ، ܫܘܠܗ أكيد واختصاص ܕܝܗ. مهم تحديات ܪܒܐ ܝܠܗ. ܨܦܝܝ ܐܡܪܚ تحديات، ܠܐ ܐܡܪܚ مشاكل، لأنه مشاكل ܚܕܟܡܐ ܡܙܕܝ، ܒܣ تحديات ܡܨܚ ܓܠܒܚ ܐܠܗ ܕܝܗ. ܐܝ تحدي ܒܘܫ ܓܘܪܬܐ ܡܢ ܟܠܗ ܐܝ ܡܝܐ ܝܠܗ. ܐܚܢܝ ܫܟܝܪܐ ܐܠܗܐ ܨܦܝܝ ܝܠܗ عراق، ܐܝܬܠܢ ܬܪܝ ܢܗܪ̈ܘܬܐ ܪܒܐ ܓܘܪ̈ܐ، ܒܣ ܐܝܢܐ ܕܐܟܝ ܕܐܡܪܝ استعمال ܕܐܢܝ ܡܝܐ لازم ܗܘܐ بعقلانية، بحكمة، خاصة ܕܝܗ system ܚܕܬܐ ܘܦܠܝܛܐ ܕܡܫܬܘܝܐ، مثلا تنقيط، drip irrigation ܐܡܪܚ ܠܗ. ܝܥܢܝ حسب ܣܢܝܩܘܬܐ ܕܐܘܐ نبات. ܠܐ ܝܗܒܚ ܠܗ ܒܙܘܕܐ، لأنه ܐܚܢܝ ܪܒܐ ܓܗ̈ܐ ܡܝܐ ܕܪܚ ܠܗ ܠܦܬܐ ܕܐܪܥܐ، ܐܢܐ ܡܝܐ 80، 90 ܓܘ ܐܡܐ ܟܠܗ ܥܒܕܝ تبخر ܘܐܙܠܝ ܘنبات ܠܐ ܥܒܕ استفادة ܡܢܗ. لازم ܐܚܢܝ ܗܘܚ اقتصاديين ܓܘ ܡܝܐ، خاصة ܓܘ ܡܫܬܘܝܐ، drip irrigation، sprinkler، ܐܝ رش ܝܠܗ، ܒܣ ܡܫܬܘܝܐ سطحي ܐܝ ܠܝܬ ܦܝܫܐ ܓܘ ܟܠܗ ܕܘܢܝܐ. ܡܢ ܗܕܟ ܐܢܐ تحديات ܡܝܐ، تحديات درجات حرارة ܕܝܗ، مثلا مواعيد الزراعة ܠܐ ܦܝܫܐ ܡܐܟ ܩܕܡܝܐ. ܝܥܢܝ ܐܝܓܗ ܕܙܪܥܚ ܩܕܡ 10 ܫܢ̈ܐ ܒܝܪܚܐ 2 ܘܝܪܚܐ 3 ܕܝܗ ܠܐ ܡܨܚ. لازم ܐܚܢܝ ܫܚܠܦܚ ܒܬܪ ܕܐܘܐ ܫܘܚܠܦܐ. لازم مستمر أصناف ܚܕܬܐ، مستمر ܝܕܥܚ ܐܘܐ ܥܦܪܢ ܡܘ ܒܥܝܐ ܝܠܗ، ܐܢܐ ܡܝܢ ܡܘ ܒܥܝܐ ܝܠܗ، ܬܕ ܗܐ ܡܓܒܚ ܐܘ محصول ܒܘܫ ܨܦܝܝ ܬܐ ܙܪܥܐ. حسب ܕܐܘܐ تغيير مناخي ܕܝܠܗ ܒܪܝܐ ܓܘ ܟܠܗ ܬܒܝܠ، ܓܘ عراق ܗܘ ܒܪܝܐ. ممكن ܐܚܢܝ ܕܐܝܐ ܡܨܘܬ ܠܢ ܒܘܬ ܐܝܠܢܐ ܕܐܟܝ ممكن ܐܝ وجود ܕܝܗ مهم ܝܠܗ ܐܕܝܘܡ بسبب إنه ܚܙܚ تطور، ممكن ذكاء اصطناعي ܥܒܪܗ ܕܐܝܐ ܓܘ ܟܠ ܡܢܕܝ، ܝܥܢܝ ممكن ܓܘ صناعة ܚܕ ܡܢܕܝ، ܚܕ ابتكار ܚܕ ܡܢܕܝ، ممكن ܓܘ ܒܝܬܐ ܡܢ ܐܬܝ ܐܢܫܐ ܒܢܝ ܠܗ ܠܥܒܪܐ ذكاء اصطناعي. ܐܕܝܘܡ ܒܥܝܚ ܝܕܥܚ إنه أهمية ܕܐܘܐ ܡܢܕܝ ܐܘ ܕܐܟܝ ܡܨܚ ܡܥܒܪܚ ذكاء اصطناعي ܓܘ مثلا ܓܘ ܡܢܕܝܢ̈ܐ التشجير ܐܘ حملات التشجير. طبعا ܒܣܡܬܐ ܪܒܐ ܠܗܘ ܒܘܩܪܐ. ܩܡ ܚܕ ܫܒܬܐ تقريبا ܓܘ ܗܘܠܢܕܐ ܝܢ ܗܘܐ، ܚܙܐ ܠܝ ܬܡܐ ܙܪܥܘܬܐ ܕܐܟܝ ܝܠܗ ܡܛܘܪܬܐ، خاصة تكنولوجيا. ܐܢܐ ܘܡܘܕܟܪܝ ܓܘ مواقع تواصل ܟܬܝܒܐ ܠܝ إنه فعلا زراعة ܪܒܐ ܙܚܡܬ ܝܠܗ. ܒܣ ܪܒܐ ܦܝܫܐ ܣܢܝܐ ܐܢ ܡܨܚ تكنولوجيا ܥܒܕܚ ܠܗ استغلال ܘܕܪܚ ܠܗ ܓܘ ܙܪܥܘܬܐ. ܘܫܟܝܪܐ ܡܪܝܐ ܕܝܗ ܗܘܠܗ ܡܛܝܬܐ ܠܐܟܐ، ܘܡܛܝܬܐ ܠعراق، ܘܡܛܝܬܐ لإقليم كردستان، إنه ܪܒܐ ذكاء اصطناعي ܥܒܕܐ ܠܗ استخدام، GPS ܥܒܕܐ استخدام ܓܘ ܚܦܪܐ ܕܐܪܥܐ، ܓܘ ܡܫܬܘܝܐ، ܓܘ ܟܠ ܐܢܐ ܫܘܠܢ̈ܐ ܕܝܠܗ ܒܪܝܐ ܓܘ زراعة. ܘܪܒܐ ܪܒܐ مهم ܝܠܗ إنه ܐܚܢܝ ܥܒܕܚ استفادة ܡܢ تكنولوجيا، لأنه ܫܘܠܢ ܥܒܕܐ ܠܗ ܒܘܫ ܣܢܝܐ، نتائج ܕܝܢ ܥܒܕܐ ܠܗ ܒܘܫ ܨܦܝܝ، حتى إنتاج ܕܝܢ ܬܗܘܐ ܒܘܫ ܛܝܡܢܐ ܘܒܘܫ ܪܒܐ. ܡܢ ܗܕܟ ܐܕܝܘܡ ܝܘܡܐ لازم ܐܚܢܝ ܡܫܢܚ ܡܢ زراعة العشوائية للزراعة المنظمة ܐܡܪܚ ܠܗ. ܕܡܨܚ ܥܒܕܚ استفادة ܡܢ ܐܝܐ تكنولوجيا ܕܝܠܗ ܝܘܡܐ ܒܝܘܡܐ ܗܘܠܗ زيادة. ܡܢ ܗܕܟ حتى بحوث ܕܝܢ ܓܘ جامعة لازم ܟܠ ܒܝܢܐ ܐܚܢܝ ܡܐܟܕܚ ال-smart agriculture، يعني الزراعة الذكية. لأنه ܐܘ ܡܢܕܝ ܫܘܠܢ ܒܬ ܥܒܕ ܠܗ ܒܘܫ ܨܦܝܝ، ܒܬ ܥܒܕ جهود ܕܝܢ ܒܬ ܥܒܕ ܠܗ ܒܘܫ ܒܨܘܪܐ، ܘإنتاج ܕܝܢ ܒܬ ܥܒܕ ܠܗ ܒܘܫ ܪܒܐ. ܪܒܐ ܨܦܝܝ، ܪܒܝ، ܝܥܢܝ ܡܨܝܢ ܒܩܪܢ ܒܘܬ مخلفات زراعية. ܐܝܬܠܗ ܚܕ دور ܒܡܥܙܙܬܐ ܕܐܝܐ نوع من زراعة ܡܐܟ ܕܡܘܕܟܪܘܟ، زراعة ذكية، ܝܢ ܡܨܚ ܫܩܠܚ ܡܢܗ فوائد ܩܐ بيئة، ܐܘܦ ܙܐ فوائد ܩܐ اقتصاد ܐܩܢܘܡܝܐ ܕܐܬܪܐ؟ أكيد مخلفات زراعية بدل ما ܕܫܒܩܚ ܠܗ ܣܦܣܝ ܘܪܝܚܐ ܘܦܝܫܝ مصدر ܕܕܡܪ̈ܐ، ܡܨܚ ܥܒܕܚ ܠܗ compost. ܕܝܗ ܪܒܐ شركات ܐܝܬܢ، ܪܒܐ مزارعين بسطاء ܐܝܬܢ ܥܒܕܝ ܠܗ compost. Compost ܡܘܕܝ ܝܠܗ؟ ܐܘܐ سماد عضوي ܝܠܗ. ܐܘܐ سماد عضوي ܐܢ محللت ܟܠ ܐܢ عناصر ܐܝܬ ܓܘ ܕܝܗ، عناصر كبرى وصغرى، ܡܢ نيتروجين وفوسفور وبوتاسيوم ܘܐܢܐ ܡܢܕܝܢ̈ܐ ܟܠܗ ܗܘܠܗ ܓܘܗ، ܡܨܝܬ ܥܒܕܚ ܠܗ إعادة تدوير، يعني recycling. ܚܕܐ ܓܗܐ ܐܚܪܬܐ ܥܒܕܚ استعمال ܡܐܟ compost، ܚܙܚ استفادة ܡܢܗ، بدل ما ܕܥܒܕܚ استخدام ܐܢܐ أسمدة كيميائية ܕܝܠܗ ܪܒܐ ضرر ܡܡܛܝ البيئة، ܡܨܚ ܥܒܕܚ compost طبيعي ܝܠܗ، compost عضوي ܝܠܗ، ܘܚܙܝܐ ܟܡܐ مخلفات ܐܝܬܢ ܓܘ ܡܬܘ̈ܬܢ، ܓܘ ܡܕܝܢ̈ܬܢ، ܡܨܚ ܥܒܕܚ استفادة ܡܢܗ، أكيد. أكيد، أكيد. ܬܘܕ ܒܣܝܡܐ ܪܒܐ. ܒܣ ܒܥܝܢ ܝܕܥܢ ܡܘܕܝ ܝܠܗ رسالة ܡܨܬ ܡܡܛܬ ܠܗ ܩܐ ܐܢܫ̈ܐ، ممكن نصحت ܠܗ ܒܐܘܐ مجال ܘܒܐܘܐ ܡܢܕܝ. طبعا رسالة ܕܝܝ ܡܐܟ ܟܠ ܒܝܢܬܐ ܐܡܪܢ، لازم ܐܚܢܝ ܒܪܐ ܠܢ ܐܝܐ ܪܓܫܬܐ، ܐܘܐ وعي، إنه ܐܚܢܝ ܟܠܢ شريكة ܝܘܚ ܓܘ ܕܐܝܐ ܐܪܥܐ. ܟܠ ܚܕ ܡܢܢ ܐܝܬ ܠܗ دور. ܒܠܟܐ دور ܕܚܕ ܒܪܢܫܐ ܒܘܫ ܓܘܪܐ ܝܠܗ، ܒܘܫ ܙܥܘܪܐ ܝܠܗ ܡܢ ܕܗܘ ܐܚܪܢܐ. ܒܣ دور ܕܟܠܢ مهم ܝܠܗ. ܘܐܝܐ ܚܝܘܬܐ ܬܐ ܦܝܫܐ ܒܘܫ ܒܣܡܬܐ، لازم ܟܠܢ ܦܝܫܐ ܚܕ ܐܝܕܐ، ܥܒܕܚ محافظة ܠܙܪܘܥܬܐ، ܥܒܕܚ محافظة ܠܟܠ ܐܝܠܢܬܐ، ܠܐ ܬܒܪܚ ܐܝܠܢ̈ܐ، ܠܐ ܩܛܥܚ ܐܝܠܢ̈ܐ، ܠܐ ܡܩܕܚ ܐܝܠܢ̈ܐ. ܬܐ ܚܝܘܬܐ ܗܘܝܐ ܒܘܫ ܨܦܝܝ ܘܟܠܢ ܡܨܚ ܛܘܪܚ ܠܗ ܓܢܢ. خاصة ܐܢ فلاحين ܕܦܠܚܝ ܓܘ ܙܪܘܥܬܐ، ܡܫܡܥܝ ܠدوائر زراعة، ܡܫܡܥܝ الجامعات، ܬܐ ܐܝܐ معرفة ܢܩܠܚ ܠܗ من البحث العلمي، الإرشاد الزراعي، الفلاح، ܬܐ ܟܠܢ ܡܨܚ ܦܠܚܚ ܡܚܕܕܐ ܘܥܒܕܚ ܠܗ ܚܕ ܝܘܡܐ ܒܘܫ ܨܦܝܝ ܬܐ ܟܠܢ ܘܚܝܘܬܐ ܒܘܫ ܒܣܡܬܐ. ܪܒܐ ܨܦܝܝ، ܒܚܝܠܐ ܕܡܪܝܐ. ܗܘܝܬ ܒܣܝܡܐ ܪܒܐ ܡܝܩܪܐ دكتور ܪܘܦܐܝܠ ܫܠܝܒܘܢ ܬܐܘܡܐ، ܡܠܦܢܐ ܒܝܬ ܨܘܒܝܐ ܓܘ ܒܝܬ ܨܘܒܐ ܕܕܗܘܟ، ܟܠܢܝܬܐ ܕعلوم هندسة زراعية. ܒܣܝܡܐ ܪܒܐ ܠܕܐܝܐ ܬܦܩܬܐ ܘܠܕܐܝܐ ܡܢܗܪܬܐ ܘܐܢܐ ܝܕܥܬܐ.